ཨ་མ་རྒན་མོ་དང་སྤྱང་ཀི། སྔན་སྔན་ཟིག་ག་ད་ཨ་མ་རྒན་མོ་ཟིག་ཡོད་ནོ། ཉིན་ཟིག་ཟིག་ག་མར་ག་སྤྱང་ཀི་ཟིག་ག་ཐུག་བཞག་ཡི། ད་སྤྱང་ཀི་དེ་གིས་དོ་དགོང་ང་ཁྱོད་ཟ་གི་ཡོང་རྒྱུ་ཟེར་བཏང་ཟིག། དེ་གི་ད་ཨ་མ་རྒན་མོ་ཞིག་ག་སྐྲག་ན་ད་མར་ག་ངུ་ཞོར་ངུ་ཞོར་ར་སོང་དུས་ན་ད་མར་ག་སྤྱོ་ཐུག་བཞག་ཟིག། དེ་གི་སྤྱོ་གིས་ད། ཨ་མ་རྒན་མོ་ཁྱོད་ཆི་ཟིག་ག་ངུ་གོ་ནི་ཡིན་དེ་ཟེར་དྲིས་དུས་ན་ད་རྒན་མོ་གིས། སྤྱང་རྒན་ཟིག་དོ་དགོང་ང་ཟ་གི་ཡོང་རྒྱུ་ཟེར་གི། ང་དེ་གི་ངུ་གོ་ནི་ཡིན་ཟེར་ཟིག། དེ་གི་ད་སྤྱོ་བ་གིས། ཡ་ཨ་མ་རྒན་མོ་ཁྱོད་ངུ་མི་དགོ་གོ། ཁྱོད་དེ་ག་བར་གན་འདྲ་ཟིག་བཀོད་དུ་ད་ང་དོ་དགོང་ཁྱོད་ཉལ་རོགས་བ་ཡོང་ང་ཟེར་ཟིག། ཨ་ཡེ་རྒན་མོ་གིས་ད་དེ་གོ་ནི་ར་ཨོ་ཡ་ཟེར་རྒྱུ་ར་ཡང་མར་ག་ངུ་ཞོར་ངུ་ཞོར་ར་སོང་དུས་ན་ད་མར་ག་ཧར་རྡིབ་བ་ཐུག་བཞག་ཟིག། དེ་གི་ཧར་རྡིབ་གིས་ར། ཨ་རོ་ཨ་ཡེ་རྒན་མོ་ཁྱོད་ཆི་ཟིག་ག་ངུ་གོ་ནི་ཡིན་དེ་ཟེར་ན་ད་ཨ་ཡེ་རྒན་མོ་གིས། སྤྱང་རྒན་ཟིག་གིས་དོ་དགོང་ང་ཟ་གི་ཡོང་རྒྱུ་ཟེར་གི། ང་དེ་གི་ངུ་གོ་ནི་ཡིན་དེ་ཟེར་བཏང་ཟིག། དེ་གི་ད་ཧར་རྡིབ་གིས་ར། ཡ་ཨ་ཡེ་རྒན་མོ་ཁྱོད་ངུ་མི་དགོ་གོ། ཁྱོད་དེ་ག་བར་གན་འདྲ་ཟིག་བཀོད་དུ་ད་ང་དོ་དགོང་ཁྱོད་ཉལ་རོགས་བ་ཡོང་ང་ཟེར་ཟིག། ཨ་ཡེ་རྒན་མོ་གིས་ཡང་ཨོ་ཡ་ཟེར་ཞོར་ར་ད་ངུ་ཞོར་ངུ་ཞོར་ར་སོང་དུས་ན་བྱི་ལ་ཟིག་ག་ཐུག་བཞག་ཟིག། དེ་གི་བྱི་ལ་གིས་ར། ཨ་ཡེ་རྒན་མོ་ཁྱོད་ཆི་ཟིག་ག་ངུ་གོ་ནི་ཡིན་དེ་ཟེར་དྲིས་ན་ད་ཨ་ཡེ་རྒན་མོ་གིས་ར། སྤྱང་རྒན་ཟིག་གིས་དོ་དགོང་ང་ཟ་གི་ཡོང་རྒྱུ་ཟེར་གི། ང་དེ་གི་ངུ་གོ་ནི་ཡིན་གོ་དེ་ཟེར་བཏང་ཟིག། དེ་གི་ར་བྱི་ལ་གིས། ཡ་ཨ་ཡེ་རྒན་མོ་ཁྱོད་སྐྲག་མི་དགོ་གོ། ཁྱོད་ཡར་སོང་ང་དེ་ག་བར་གན་འདྲ་ཟིག་བཀོད་དུ་ད་ད་ང་དོ་དགོང་ཁྱོད་ཉལ་རོགས་བ་ཡོང་ང་ཟེར་ཟིག། དེ་གི་རྒན་མོ་གིས་ཡང་ཨོ་ཡ་ཟེར་ར་ད་ཡང་མར་ག་ངུ་གི་ངུ་གི་སོང་དུས་ན་འབུག་ཟིག་ག་ཐུག་བཞག་ཟིག། དེ་གི་འབུག་གིས། ཨ་ཡེ་རྒན་མོ་ཁྱོད་ཆི་ཟིག་ག་ངུ་གོ་ནི་ཡིན་དེ་ཟེར་དྲིས་ན་ཨ་ཡེ་རྒན་མོ་གིས་ད། དོ་དགོང་ང་སྤྱང་རྒན་ཟིག་གིས་ཟ་རྒྱུ་ཟེར་གི། ད་ང་དེ་གི་ངུ་གོ་ནི་ཡིན་ཟེར་བཏང་ཟིག། དེ་གི་འབུག་གིས། ཡ་ཨ་ཡེ་རྒན་མོ་ཁྱོད་ངུ་མི་དགོ་གོ། ཁྱོད་དེ་ག་བར་གན་འདྲ་ཟིག་བཀོད་དུ་ད་ད་ང་དོ་དགོང་ཁྱོད་ཉལ་རོགས་བ་ཡོང་ང་ཟེར་ཟིག། དེ་གི་ད་ཨ་ཡེ་རྒན་མོ་གིས་ཡང་ཨོ་ཡ་ཟེར་ཞོར་ར་ད་ངུ་ཞོར་ངུ་ཞོར་ར་སོང་དུས་ན་བྱི་ཙི་ཟིག་ག་ཐུག་བཏང་ཟིག། དེ་གི་ད་བྱི་ཙི་གིས་ཡང་ཨ་ཡེ་རྒན་མོ་ཆི་ཟིག་ག་ངུ་གོ་ཟེར་དྲིས་ན་ད་ཨ་ཡེ་རྒན་མོ་གིས་ར། དེ་ངང་གི་ད་ར་ད། ང་ཨ་ཁུ་སྤྱང་རྒན་ཟིག་གིས་ཟ་དགོ་ཟེར་གི། དེ་གི་ད་ང་ངུ་གོ་ནི་ཡིན་ཟེར་ཟིག། དེ་གི་ད་བྱི་ཙི་གིས། ཡ་ཨ་ཡེ་རྒན་མོ་ཁྱོད་ངུ་མི་དགོ་ར། ཡང་ཁྱོད་ཡར་སོང་ང་དེ་ག་བར་གན་འདྲ་ཟིག་བཀོད་དུ་ད་ང་དོ་དགོང་ཁྱོད་ཉལ་རོགས་བ་ཡོང་ང་ཟེར་ཟིག། དེ་གི་ཨ་ཡེ་རྒན་མོ་གིས་ད་ཨོ་ཡ་ཟེར་ཞོར་ར་ཡང་ངུ་ཞོར་ངུ་ཞོར་ར་སོང་ན་ད་མར་ག་སྦལ་བ་ཟིག་ག་ཐུག་བཏང་ཟིག། དེ་གི་སྦལ་བ་གིས་ད། ཨ་ཡེ་རྒན་མོ་ཁྱོད་ཆི་ཟིག་ག་ངུ་གོ་ནི་ཡིན་ཟེར་ཡང་དེ་ཡི་དྲིས་ན་ད། མར་གི། སྤྱང་རྒན་ཟིག་གིས་དོ་དགོང་ང་ཟ་གི་ཟེར་གི། ད་ང་དེ་གི་ངུ་གོ་ནི་ཡིན་ཟེར་ཟིག། དེ་གི་ད་སྦལ་བ་གིས་ར། ཡ་ཨ་ཡེ་རྒན་མོ་ཁྱོད་ངུ་མི་དགོ་གོ། ཁྱོད་ཡར་སོང་ང་དེ་ག་བར་གན་འདྲ་ཟིག་བཀོད་དུ་ད་ང་དོ་དགོང་ཁྱོད་ཉལ་རོགས་བ་ཡོང་ང་ཟེར་ཟིག། དེ་གི་ཨ་ཡེ་རྒན་མོ་གིས་ད་ཨོ་ཡ་ཟེར་ར་ད་ཡང་མར་ག་ངུ་ཞོར་ངུ་ཞོར་ར་ཡར་བུད་སོང་ཟིག། དེ་ཡིན་ནུབ་མོ་ད་མར་གི་དེ་ག་བར་གན་འདྲ་ཟིག་བཀོད་ད་དེ་ཆོ་ཡོང་རྒྱུར་སྒུག་ཡེ་ད་ཟིག། དེ་གི་དེ་ཆོ་ར་ཐོན་བཞག་ཟིག། དེ་གི་ད་ཁུར་ཆ་གིས་འཇུས་ཡེ་ད། ཧར་དེ་བ་ཐོག་ག་བཞག་བཞག་ཟིག། སྤྱོ་ཡིན་གྱི་ན་སྒོ་ལ་བ་བཞག་བཞག་ཟིག། དེ་གི་འབུག་མྱི་མགོ་ད་ར། ལྕེ་དེ་ལྟེ་མ་བཞག་བཞག་ཟིག། བྱི་ཙི་ཡིན་གྱི་ན་ཐ་ཁུང་ནང་ང་བཞག་བཞག་ཟིག། དེ་གི་སྦལ་བ་ཡིན་གྱི་ན་ཆུ་ནང་ནས་ད་ཟིག། དེ་གི་ད་སྤྱང་ཀི་དོག་ད་ཨ་མ་རྒན་མོ་ཟ་གི་ཡོང་ཟིག། དེ་གི་ད་སྤྱང་ཀི་གིས་བྱས་ཟིག། དང་གོ་ད་ངི་མྱི་མགོ་ནས་ཟ་དགོ་གི་ཟེར་ད་ཟ་རྩིས་ན་ད་ཁུར་ག་འབུག་ཙག་ཟིག་བཞག་ཟིག། དེ་གི་ད་སྤྱང་རྒན་གིས་ད། ཨ་ཚ་ཚ་ཚ། འདི་ན་འདྲེ་ཟིག་ཡོད་གོ། དེ་ཟེར་ར་ད་ཁུར་ག་ལྟེ་མ་ཟ་གི་སོང་ཟིག། ད་དེ་ན་ལྟེ་མ་ནས་ཡང་བྱི་ལ་གིས་ལྕེ་ཙག་ཟིག་བཏང་ནི་ཟ་གི་ད་ཁུར་ག་ཡང་སྐྲག་ནི་ད། ཨ་ཚ་ཚ་ཚ། འདི་ན་ར་འདྲེ་ཟིག་ཡོད་གི། ད་ཐབ་ཀ་སོང་ངི་མྱེ་ཟིག་སྲོ་དགོ་གི་ཟེར་ད་ཐབ་ཀ་སོང་དེ་ན་ད་ཁུར་ག་བྱི་ཙི་གིས་ད་ཐ་ཚུབ་ཟིག་བཏང་ཟིག། དེ་གི་ད་སྤྱང་རྒན་བཀོད་པ་མེད་ད་ད། ཆུ་ཟོ་གི་འགྲམ་མ་སོང་ཡི་ད་ཆུ་ཟིག་འཐུང་དགོ་གི་བསམ་དེ་ན་ད་ཁུར་ག་སྦལ་བ་གིས་ད་ཁུར་ག་ཆུ་ཚུབ་ཟིག་བཏང་ནོ་ད། སྤྱང་རྒན་གིས་ད། ཨ་ཤི་གི་ཤི། འདི་ན་ར་ཅིག་ཡོད་གི། ད་ཁོང་ཚོ་འགྱོ་རྒྱུ་ཡིན་ཟེར་ད་ཁུར་ག་བློ་ཕམ་མི་ད་ཕྱིར་ར་འབུད་གོ་དེ་ན་ད། སྤྱོ་གི་སྟེང་ང་གི་བརྫིས་ད་ཁུར་ག་གཞི་ད་དེ་ཐང་ང་ཟིག་བརྒྱབ་བཞག་ནོ་ཟ་གི་ད། སྦྲ་ཐོག་གི་ཧར་རྡིབ་དེ་ར་ས་ཅིག་ལྷུང་ངི་ད་ཁུར་གི་མགོ་ཟིག་བརྒྱབ་ནོ། སྤྱང་ཀི་དེ་ར་བསད་བཏང་ཟིག།